ሰልመ፣ ሰባሕ አልኼር። አህለን ወሰህለን አቡ ሰላሕ፣ ከፎ መዬከ? ሚ ቲ እለ ዐዋት ለአስክ አዜ ኢመጽአት ኖ ለሚ? ወላሂ አነ አዜ ፋትሐት ህሌኮ። ሰልመ፣ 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 ሰባሕ አልኼር ያ። መርሐበ፣ መርሐበ ሙሰ ጥራይ። ከፎ ትመዬኪ? አልሐምዱልላህ። ቀደም በል። ሚ ተ አቡ ሰላሕ እንሰር መያ ወለሚ? አሱባሕ ረሕማን እንሰር ፋርሽ ምን ጠንሔነ። ኖክ እንታ፣ ሙሰ እንኳ ከእንሰር እት መያነ። አዜ ማጽእ ሌሆ ቀደምካ። አንክር፣ ምጻና እባ ምጻና። የላ ጠዋል አሃላ፣ ሀያ። እንሻላ ጂብከ ገሌታይ ሐበቴን እበን ስዱድ ሀለ እግል ምልሕጥ ምልሕጥ አብለን ምንከ። ያሬ አብሽርኩም ምሉእ ሀለ ሌጠ አብሽሮ የላ። ተለ በገ ተሌ፣ ተሌ። አክለት ለያ እግል ዮም ትሚቱ እንተ ለከርብ ዲብ ነሐርከ እንተ ሐቀፍካሁ ተልሀም ለከሌነ። ያ ሰላም! ወላሂ ያ ሰልመ ለጀርመነትኪ ጼናሁ ምን ሱክ ክዳር አኒፌ እንደ ሰርሰር አምጽኤኒ። አማን ተሃገ ዛኪታይ። ወላሂ ባኔቱ ጀርመነትኪ ሰልማ እት ፈርማሲ ክም ከኒን አስበሮ ወክም እብረት ባንሸሊን ሐማይም ወዳዌት። ከፍ ለሐምያና። ያኽ ነፈር ሐንገና በጭበጫ። ሀበል ሐጀር ያኽ። ያ፣ ያ፣ ያ ዛኪ። ጀማዐት ርሹሻም ህለው እት ሐንገልከ ጀበነት ኢልፈርትኮ። ተሓገሎም፣ ተሓገል። ያ ዞል። ያ ጀማዐ ማ አፈይት ከሽኩሸ። አድጌ ሐንኪሽቱ ወቤቼ ረያምታ ኢሸቄኒ። ተልሀ ሽፈግ። አብሽር፣ አብሽር፣ በስ ወዕላም ዲብ ሀሌነ፣ ወዕላም። ያ ውሰኒ ሙያም፣ ሙሳ ጥራይ። መለይ በረ አዳም ባጠር እግልከ ሀላ። ማ፣ ያኸ ለትልሄ ግሩም ክም ዐመረት ልትባጠር ግነ ሄኒ መንቱ? ሙሳ። ኢቱ ሰኔት። በዐለ ቤት ዲብ ሽቁል ማጽእ ዐለ። ምጋከ እጃሩ ኢተህይቦ። አዜ እንቲ ናይመ ሐጋረት ተብ ከም በል ስዮንኪ እት ምግብ እሎም ሸባብ ግሌ ግታክጅል እንደ ትበይት ያኒ። ናይመ ሐጋረት ተለ። ማዕሌሽ አክጀልኮከ። እብ ለሀበቼ ጣውለት ዲብ ትተልሀ ላኪን ዔብ ቱ። አዜ ህግየ እንዴ ተባዝሕ በዐለ ቤት እጃሩ ህቦ። ያኺ ሰኔት ግራይት ዱሪን፣ አነ ነፈር ሐቆ እግል ህቡት ቤለክማ፣ ምን ምትሐድም የሌክ ያ? ያው ሰላም ዐለይኩም ሰኒ ወዕላም። መርሐባ፣ መርሐባ፣ ዐለይኩም ሰላም። መርሐባ፣ ሰላም። አልመሳረ። ምን ቃብል ክም ርኤኮኩም ሰላም እግል ኢበለኩም እቤ። ወእንሻለ ኼር እተ ናይ ዋልዴን ኦሮትኩም ምን ኢመጽአ ደሐን ቱ? ሳምሒነ፣ ሳምሒነ፣ እኩይ ሌጠ ወዴነ ዮም እተ መዐልመት፣ እኩይ ወዴነ። እኩድ እትለ መድረሰት ለትአደበ ወለፈደበ መሰል እግል ብዕዳም ደረሳቱ። እትሊ ዮም ለትላኬናቱ ናይ ሰር ሰነት ተቅይም ምን ፈስሉ ወምን ክለ ለመድረሰት አወላይ ናሰ ሀለ። አልሐምድላ። ማሻላ፣ ማሻላ ወትባረከላ። ክድመት አልአብ ተንፈዕ አልወለድ ልብሎ ዐረብ። እንከድሙ ህሌነ፣ ያኒ፣ ማ ቀሰርነ ሐጀ። ከእኩድ ክም ስሜቱ ምስተቅበሉ እኩድ ቱ። ከእተ ሕነ ለትላኬነቱ ወቅት እንዴ ኢገብእ፣ ኖስኩም ቴለል ውላድኩም እግል ትድለው ወውላድኩም እግል ትሰጅዖ ወጅበኩም። ከኩነ እኩድ ለመስሎ ተስጄዕ ናይ ዋልዴን ለአትሐዝዮም። ከበጋ ደሐን ወዐሎ፣ አዜ አነ ግስኮ። አናመ እስክ ቤት አነ ገበይ ነሓብር። ትልሄ ዲብ መን ተ ንብሬከ? ዲብካተ ያኸ ተልሄና። ሀበ ገሸሽ ወላ ቤሽ ሳክብ ህሌኮ፣ ቤሽ። ሰላም ወዐለይኩም። መርሐባ ዐለይኩም ወሰላም። እብለ ቀደም በል ነዐብለ ገሴ። ያ ሸባብ፣ ሰባሕ አልኼር። መርሐባ ዐምረ፣ መርሐባ። وين، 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 وين يا سندلاي؟ مرحب بيك، مرحب بيك، نورت البلد يا عمرة. عاش من شافك يا أخ. الحمد لله بالسلامة يا حبيبنا. الله يسلمك يا موسى. ها ولاد، ما اسمعكم؟ አይዋ፣ ሰልመ ለጀበነትኪ ለአምር ተማም እንደ ነዘምኪ፣ በኹረ ወዕንቦባሀ ፈርፈር ወዘንጀቢል እንደ አዜትኪ፣ እለ አካነት ተበስተለው አቢል ዐሌከለ። ጠዋል፣ ጠዋል ሙሰ ጥራይ። ላኪን ለናይ ማለ ሕሳብ ህዬ ተልብከ ውደዩ። ናይ ማለ ወለ ናይ ማለ፣ ለሀይ አኸንት ልትአሊ ተሐዲጉኒ። አነ ንትአወድ እመስል እብል ህግያኪ። ከሊ ባልክ ያ ሰልመ። እለ ዐምረ ገልገላየ ወመለህየ ናይ በዲር ቱ። ጀበነት እስንየ ንብሬኪ። وكيف حالك يا موسى؟ كيف ህሌከ? ትባዴነ፣ ትባዴነ ያ ዐምረ አልጋሊ። ያኸ አነ ለምስል ንተልህዩ ወንትሰሐቁ ለዐልነ ኩሉ በስ ምን ረአሼ ኢበዴ እብለከ። ወከም ዶል ያኸ ተለፎን ናይከ እግል እርከብ ጃዘፍኮ፣ ላኪን በስ ኢትወፈቅናኒ፣ ያኒ ኢትወፈቅናኒ። ወላሂ አባንከ ህሌከ። አናመ እበ ድራሰት ዘመን ነስአኮ እንዲኮን ወእተሰልኮ ዲብከ ዐልኮ። አሃ ውላድ፣ ለጀበነት ዐላየ እግልኩም ወኖስኩም ተዐልዋ። ዐምረመ ሐይስ ዐምረ። ላ ላ፣ ሽክረን ሽክረን፣ ኖስነ ነዐሌ። ያ ጀማዐ፣ ወሉ ልእኩም። መለይ ሕነ ላቱ እስእነ ውልውል ሀለ፣ ላኪን ሎሂ እናስ ሙሳ ጥራይ ልቡሉ፣ ዴን እቡ ወልውል ለእየ ግድ ኢልበለከ ደገግ ፈጅር እና ይትሰለ። ምን አዛኝ ሳድፍ፣ ሳድፍ። ሙሳ ጥራይ፣ ንወልውላ? ያኸ ያኸ እንተ ማለክ ያ፣ ላስን ኮፈት ላምዕ ህሌት ትርእይ ሌካኒ። ምን እሊ ወኬን ሔስስ እግል ትሽመታቱ ወለ መዓርየ። ያ ሙሳ ኢተስተህብልኒ። እሊ ሽቅል ቱ። እንከ ሐቢብ እለ ወልውለ። አዴከ ያ ዐምረ፣ አይ ክድመት ኢትትአሰፍኒ። ሑከ ረዪም ኢልብል ወቅሩብ እት ኩሉ ልትለአክ። እብ ሸፋግ፣ እብ ሸፋግ መንኪነት በድር ወእት መዋዕድ ከም ዝላም ቀጥር፣ ያዕኒ ፋህምኒ ሌከ መስለኒ። ወላሂ ልድአል አዝም ምኒ ሌካኒ። ያላ በጋ ሙሳ፣ አካን ትባጻሕ ሰበት ብያ አነ እግል ኢግስቱ። ላ፣ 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 ላ። አዳም ምኑ ያ ዐምረ ያኸ፣ ጀበነት ኢኮን ብዕድ ተስትህለከ ኖሸ እግል አክልሳቱ፣ በስ እትሳል፣ እትሳል፣ አተስል ይበ። ጠዋል፣ ጠዋል። ያ ሰልመ፣ ሰልመ። ሀ ሙሳ። አነቢ ርኤኪ ንኢሽ ክደሚኒ ዐባይ እግል እክደመኪቱ አነ። ሚ ክድመት ተ ለትሐዜ ሌከ? ያዕኒ ምህመት ዐባይ ህሌት እግልዬ ወገሌ ግሬሻት ለትሐዝያኒ እለ ያ ሰልመ፣ ሚ ገአኪ? ሰላዲ ወእግል ሙሳ ጥራይ? አናዲ መስለኒ። ያኸ እለ ነፈር ምስልዬ ለዐለ ምን ካርጅ ማጽእ ቱ ሰልመ፣ ወአስክ ገይስ እግል እክደሙ ሐዘ ሌኩ። ወሐቆ ጌሰ ክም ከድመኒ ሸክ አለቤኒ። አደ ዐሌከ ለ2000 ናቅፈ ረአይነ። 2000 በስ፣ 2000። ደሐን ከላስ ሐለ እንርእዩ። ያኸ ሚ ትገብእ ሌኪ ሰልመ፣ ድመኒና ወቢነ ያኸ ሚ ቱ። ያኸ ሐለ እንርእዩ ቤለከ ማማ አሽቄነ ዘ። ዌልካም፣ አህለን ወሰህለን بالمستمعين الأكارم هنا صوت المطاميس من انكر ጀበነት። ሀ ጀማዐት ልኬር፣ ሐንጀረት ኮፎ ህሌት? ሐንጀረት ደሐን ህሌት፣ ከሽ በልተኒ። ያ ሰላም፣ ሽክረን ሙሰ ጥራይ። አክባር አሰልፍ ላኪን ሐነግሉ። አይ ርእስ ጀበነት መውዓሉ እንክር ጀበነት። ሚ ቴልከ? ዐፎን፣ እለ ርእስ እሊ እግለ ዲብ ምግብ ሽቁል ወለፍ እንደ ደውሻዮም ጀበነቶም እንደ ቀባው እሽቅሎም ለልቀብሎ ኢሸምልኒ አመለይ። ሐይሰካ፣ ሐይሰካ፣ ሐይሰካ። ምን ሐንገሉ ትከሬከ ያው መለይ። ሽቁል ሽቁል ቱ። ያው፣ ያው፣ ሻሂታይ። ወለፍ እብ ረአስና ፈከከ። አወል ሕለግልና ዛኪታይ፣ ሐረ ሻሂ ኢኮን ቡን እግል አስቴካቱ። ሰልማ ፍጠኒ፣ ዕየር ወሰከነ ትብል ሌኪ? ሕለ እንታ፣ ኖስካመ ምን ኢትትዓየር እንታ፣ ማይካ ክትሐምድ፣ አፍቅር ቃስ። ይሃ፣ ይሃ፣ ይሃ። ይሃ። አልፋስ ሳዕደና። የለ ሰፍጋ። ምውዓልኩም እንክር ጀበነት፣ ምምሳይኩም እንክር ጀበነት። ምውዓልኩም እንክር ጀበነት፣ ወምምሳይኩም እንክር ጀበነት። ሽቅልኩም ትልህያ ድመነት፣ ጀበነት፣ ጀበነት፣ ጀበነት። ድመነት፣ ድመነት፣ ድመነት። ጀበነት፣ ጀበነት፣ ጀበነት። ላኪን ቤትኩም ትትወጀሆ እምበር ክዳር ወባነት። እምበል ክዳር ወባነት። እንተ ልግነ ገስደ ለመስለኒ። ኖሱመ ምኒነ ወኬን ቀሪም ብዕድ ብዕድ ይመስለና ናዲ። አልዓቅል የፍሀም ብደሊል። ይኸው፣ ሕነ በዲር ነምር ፈናን ሐቆ ሐለ ገሌታይ በሹር ወአጅባቡ እብ ግሩሽ ወዱድ እንዲኮን፣ ክልኩም ክልሕ ትብሎ። ረቢ ልባርከ ሽወየ ሳልማ፣ ሽወየ ረአሰ ነካነከት እንዲኮን። ደግሰ ሌኩም ይኸው። ከላስ ነዓ ዛኪ፣ አዜ ሻሂ እግል አስቴካቱ። ሽክረን። ነዓ፣ ነዓ። ሽክረን። ነዓ። ሽክረን። ነዓ እስከ ሙሳ ጥራይ። ያ መርሐብ፣ ያ መርሐብ፣ ሚ ቱ ያኸ፣ እንሻለ ኼር። ታለ ልግሩሼ። እግልከ ኢኮ፣ ግሩሼ እንደ በልዓከ ከርሸትከ ተዓዝዝ ህሌከ። ያኸ ማ ደጊገ ያኸ፣ በዐለ ካርጅ ፈጅር እግል ኢጊስ ቱ ወነግረ ሻትከ እግለ በካቱ፣ እግል ሚ ክም ትሸፍግ ህሌከ። ያ ሙሳ፣ ካርጅ ኢትበለኒ ወከርጅ አነ። ግሩሼ እደይ ሀምጠ ከም ገብእ፣ ወላሂ ለዓዚም እግል አብሽለካቱ ያ ሙሳ፣ ከም እለ አድም ምን ከሌከ። ያኸ ከላስ ግን አምጣ እግልካቱ በስ፣ አዜ ሰላም ሀበነ ያ። ከላስ ያላ ሐቢብነ በስ እግለ በካቱ። ዐሌከ እሊ በሸር እሊ እዜ አውዱ እመስል ወለለአውደኒ። ገሌታይ እብለከ ሸቀለቲት ሃይብነ ዐለ ወክምሰል ዘነገ ዲብል ልትባጠር ወተሐንገልነ ልሰር ትሌ ዲመ እንተ ተለስከ ዐሌከ እለ። ገሌታይ እምበል ልኩም ምን ንጸንሕ ሙሳ ጥራይ። ምን ለክሙ ሌነ ግሩሕ ልኩም ኢሬከው። መልሀይ፣ ሓለትከ ቃውያመ ይህሌነ እንታዴ፣ ገሌ ሓጅ ፍሌከ እለ። ያ፣ ያ፣ ያ አልፋዘ፣ መትልያኩም ወደው ያ። ስምዓኒ ሙሰ ጥራይ፣ ሃዲ እንተ ሙሽ? ሃ፣ ሚ ቱ ያኒ? ዕያልከ ከፎ ተአትናብሮም? ያኸ እሊ ሱኣል እሊ፣ ሱኣል ናይለ ዳሐት ቱ። ረቢ ከልቀዮም ወረቢ ለአነብሮም ህለ። ማለክ ወማለ ልዕላጅ ብዕያል ያኒ። ሙሳ፣ እብነ ኢትትፈጋዕኒ። አነ ወእሊ መልሀዬ፣ አነ እስክ መንኪነቼ ምን ገራጅ ፈግር፣ እግል እትፋጋዕ መጽእ ህሌኮ ለአካንድያ። ወእሊ መልሀዬ ሸሪከቱ ናይ ሸሀር እጃዘት ሀበቱ፣ እስክ ከሸሀሩ ለአተምም ቱ ለምስልከ እንሰር ለዐል ወተሐት ልብል ሀላ። ግተ ትፋግዑ ትመጡ ህሌኩም። ያ ጀማዐ፣ አነ እግል እሊ በዐለ ካርጅ አፈግሩ ለህሌኮ ማል፣ ሃ። ዕጽፍ እግል ለአቅብለኒ ቱ። ያዕኒ ለዴርሆ እብ ጠሊት፣ ሃ። ወለነገል እብ ፍሊት። መሰለን፣ እግል ካትረ እግል ትጥበጥ ሐቆ ተሐዴ፣ ሐበቴን እክላት ለክፍ እግለ ወለ ኬፍ ያ ሸባብ። ጠይብ፣ ጠይብ። አነ ደግስኮ። ረበና ይሳዕደክ ያ ሻጥር። ሰልማ። ሃ። ሙሰ ጥራይ ማጽእ ዐለ እንሰር? ሀድ ረቢ ለፈግረ። አሃ፣ እለ ማሌ ልተለሀለ በህለቱ ምሽ? እግል እርእዩ ቱ። ያኸ ደገነ፣ ደገነ። ማል ተሐተ ለከ ወላ አርወሐት እንተ፣ ደገነ። ይሁ፣ ይሁ፣ ለጀማዐት ከሰሩ፣ ከሽፈጎ። ጆንሲና ቀትለዩ፣ ቀትለዩ፣ ወላ ቀትለዩ፣ ቀትለዩ፣ ጆንሲና ቀትለዩ። ሚ ቱ፣ አልሐምድለ ብሰላመ ኢትብሊኒ? አነ ምዶል ምን ሱግ እመጽእ ህሌኮ፣ ምን ስጅን እመጽአክ ህሌኮ መስለኒ። ለዘልመ ወላ ዕገበ አደብ እግል ሊደ ልሰጀን። አነ ህዬ ስጅንከ ኢለፈርሐኒ ወኢለአደንግጸኒ። በዲር ላታ መስለኒ ዐለ፣ አዜ ላኪን ከፌኒ። ስምዒ፣ ስምዒ ሄይ፣ እናስ ልትአሰር ወልትፈታሕ ሀገጊትኪ ተአብዝሒኒ። ከልጣን እግል ልሰያሕ ልትአሰር፣ እንተ ላኪን ኢትሰያሕኒ። አልፋዝከ አስኒ፣ አነ ሃዲከ አነ እንዲኮን ሃድየቼ ኢንቲን ብልምናሰበ። ላኪን አነ አነብረከ ህሌኮ። ያኸ እንቲ ሚ ተሐዲ ዲብ ህሌከ፣ ፈክነ ቤቼ ተቤኪኒ፣ ያኸ ሰላም ኢተህቢኒኒ። ሚ እግል ሒዘ ዲብከ? ሰላም ካልአ ለህሌከ ለቤት እንታቱ። እግል ተአምር ምን እለ ሐር አነ ወእንተ መቅረሕ አለብናኒ። አሃ፣ አናመ ትመቅረሐኮ ምስልኪ። በስ ምን እለ ዮም ወሐር ሐቴ ወክለ ምስልየ ትብሊ ስጋትኪ እግል ኢኪድትኪ ቱ። ሽት ናስ ግባእ። ያኸ ሚ ተሐዚ ዲብ ህሌክ እንተ፣ አፈፉኪ ጸብጥ እንቲ። ወፍየ ምን ኢጸብጥ ምን ክትዴቱ። አነ ሙሰ ጥራ፣ አተ ላቱ በዝሐ ምንከ። ይኸው፣ ይኸው ደሐን በሎ። ያኸ ለሲት ቤቼ ተቤተነ ቡ ያሐመድ ኬር፣ ቤቼ ተቤተነ፣ ሚ ኢደ አነ? አባይከ ቤቱ ልቤ። ላኪን ምስል ለነብር በዲሩ ሕድ ልብል። ዲብ ክም መጸት ህሌት አለቡ። ላኪን ናይኩም መረ ዋሕድ ምን ዐደድ ወለዐልከ። ዔብ በሉ ያክም ትገበሌኩም፣ ዔብ በሉ። አቡ ያሐመድ ኬር፣ አነ ለሙሰ ሑድ ኢከልኮኒ። አዜ ላኪን በዝሐ ዲቤ። ሰኔት፣ ሂጋና ስምዕ ኬር ረከቢ። ከመ ውደይ ትብሉነ ህሌኩም። እኪት ዲብ አነ እምበር፣ አነ ሑድ ይአስበርኮን አቡ ያሐመድ ኬር። ስምዐ ይብ ሐመድ ኬር፣ አዜ ሚ ትብል ህሌት? ሰላ ዐለ ነቢ። አላሁመ ሰላ። እንተ እኩይ ከም ህሌከ ልሳዕ እስከ ዘአምር ህሌከ፣ አነ ሰማዕኒ ህሌከ? ሽውየ ሕሰብ። ሰኔት። ከላስ፣ አዜ ኖሽ እግል ትሃገዩቱ፣ እንቲ ቤትኪ ጽንሒ ምኒነ። በስ ቤትኪ ጽንሒ። ባረከለ ፊክ። ሙሰ፣ ሰኔት እት ገበየ ህሌት፣ ወእንተ ምን ገበይከ ፋግር ህሌከ። ሰማዕኒ ህሌከ? እንተ ያኺ እናስ በዝሕ ማሻአላ ወትባረከላ፣ እግል ርሕከ ኢኮን፣ እግል ብዕድ ከማን ወግአከ። ከሚደ፣ ሚደ ነቢ ሐመድ ኬር። በደል ሌከ ያ ሙሰ፣ ትበደል ሌከ። ሰኔት ምን ኢትረፍዐከ፣ ብዕድ አዳም ወኢረፍዔከ ዛቱ። ሚ ትገብእ ሌከ? ሽውየ ሰብር ውዴ፣ ሕሰብ። ሽቁል ገአ ምን ገብእ ህዬ ጣይ አቡከ። አናመ አቡከ አነ ኢኮን፣ አብሽር ከሽቁል ዲቤ ዘመኑ። እናስ ግበእ፣ እናስ። እናስ ግበእ ጣይ አቡከ። ሃዲ እንተ ሙሽ? ዕያል ከፈት አትናብሮ፣ ዕያል ከፈት አትናብሮ፣ ዕያል ከፈት አትናብሮ፣ ዕያል ከፈት አትናብሮ፣ ዕያል ከፈት አትናብሮ። ላኪን አነ አነብረከ ህሌኮ። አስተግፍሩላህ አልዐዚም። ሚ ገበይ በዳተ ለለጻብጥ ዐልኩ። ጡል ዕምር እግል እብዴ። በይ። ዮም ሚት ለጸሓይ፣ እና ካነ ናክሰት ህሌት መስለን ደምቀትነ ደውረረት ምን ዓሻ። አማንኪት፣ አማንኪ ሰኒ ሕፍነሊ። አዋልድ፣ ሰኒ ሙያ። መርሐባ በኪታ። መርሐባ፣ ክፈት መየክን። መርሐባ። በኪታ። ሐምዱሊላ። ሚት እንቲ ዮም ለክዳር ምን አስብሕ ምን አጉሐክ እግሉ። አጉሐት ማ እንደ አነ አዋልድ በሓሩ ዐሬኩ። ሆቱ። ማሻአላ ወትባረከላ አዋልድ። ሙሳ ጥራይ ጃርዲን እንደ ወደ እተይ ግሩም ለአተ ሀላ። ወሃከ ጀላ። ሙሳ ጥራይ ክል አርአየት ረአተ አዲነ። ሐቂቀት ተ እለ። ሐሬ ህዬ ረቢ እሲት በኪተት እግለ ሀበዩ። ሰኔት ሑድ ኢከሀለቱ። ወእንዴ ልብል ዐላ፣ እሊ እት ረቢ አክርት ረቢ በልሰ ኢካ። አርድ እሊ ለትርኢተ ጀራዲን በ ሂህ አበለ። አዋልድ፣ እትሊ ወቅት ጥዉር፣ አይ ሽቅል፣ ተብዐት ወአንስ ኢልብል። ሐሬ ህዬኒ፣ ሐያት ሽራከት፣ አሕድ እንደ ከሀልካ ወአሕድ እንደ ነስሐካ ተሐይስ ተሐምቅ እግል ቲበል ዋጅብካ ቱ በስ። አበላ፣ አማንኪ ቱ፣ እትሊ ወክድ እሊ ህሌና፣ መናበረትካ እግል ትክደም ወመስተቅበልካ እግል ተአስኔ፣ ምስል እንደ ገብአካ ሸቃ አዋልድ፣ ዋጅብ ቱ በስ። ሐቂቀት ተ እለ። በው፣ በው፣ ህቲ ለክዳርነ እግል ጸቤሕ ትም እግል ድራር፣ ዋለ ይደለየ አነ። ኒጊስ፣ ኒጊስ ምድር መሳ። አዋልድ። ደሐን ወዐለ ደሐን ጉስኮ አናማ። ያ፣ ወበኪታ። ወለ ይረሳዕኮ። ገሌ ለሱግ ጅርጂር ወልመስል በዲቡ ማሚ። መጃጅ፣ መጃጅ። ራድት ክም ምራድ። በስ ማሻአላ፣ ሰኒ ሰኔት። يا فتاح يا عليم، يا فتاح يا عليم، يا رزاق يا كريم። ሙሰ ጥራይ። አዛኪ። ምን እንክር ጀበነት ዲብ ሸቅል ስብእነት። ያ፣ ሕልም ትገብእ። ነዓ ዛኪ ነዓ። ሃንከ አወል ለቤት ባርክ ለበናነት ለገማዝ። አልፍ መብሩክ። ወለ በኔከ፣ ያ ሰላም። ወበዕድ ሽወያ፣ ሙሰ ጥራይ፣ መኪነት እንተ ዛቤከ፣ ዚግ ትበልቱ። ሸቅለነ ገብእ ሙሰ ጥራይ። አብሽር፣ አብሽር ዛኪ፣ አብሽር። ዲብ ከቢነት። ጠዋሊ፣ ጠዋሊ። አዜ እለን ክልኤ ጋብየት መክዘን ስራጅ አብጽሐን። ስራጅ አምሩ ህሌከ ማሚ? አይወ አምሩ። ስራጅ ጠራጥ። ኤ፣ ዛኪ፣ ይፈትያን አዋ። ከራሽት ማሚ። ስራጅ ጠራጥ፣ ስራጅ ጠራጥ፣ ስራጅ ጠራጥ፣ ስራጅ ጠራጥ፣ ስራጅ ጠራጥ፣ ስራጅ ጠራጥ። ሰላም ወዐለይኩም። መርሐባ ዐለይኩም ወሰላም። መርሐባ ወመርሐባ የብላ ተው፣ ፈደሎ። መርሐባ ብረኮብ፣ መርሐባ ብረኮብ። መብሩክ፣ መብሩክ። አላህ ይባርክ ፊኩም። ፋርስ ወልየ ሙሳ፣ ሐበንከነ ወአሽነንከነ። ሽቁል ከፎ ሀላ? ኖር፣ ኖር፣ አልሐምድልላህ። ምንዬ ለናቅሰት ሙሳ ለተምመ፣ ምን ሙሳመ ለናቅሰት አነ። አልሐምድልላህ፣ ግሩም ሀሌነ። ሰኒ፣ ሰኒ። አዜክ ለማንጉሼ እሊ ሸህር ጎናቱ ለመውስሙ። አነ ህዬ ኩሉ ክሉ እት ብዕድ ይአዘብዩ። እንታ እት በዐሉ። መርሐበ፣ መርሐበ። አቡ አሕመድ ኬር። አዴከ ለገበናኩም እምበለ ማንጉስ ብዕድ ሚ ትደርኡ እተ ህሌኩም? ስብሓን አላህ። ገበነ ብራቀ ተሓገ ወተከርም ህሌት። አያ ገበነ መስለካ? በዐል ሒለት ወበዐል ማል ምን ረክብ፣ አክለ ወጀም ፈለት ገብእ። በስ። ዐቢ። በጋ አቡ አሕመድ ኬር። አነ ወሰኔት ገሌታይ ማልካም ህሌነ። ግሩም። ለገበናኩም ምስል እንደ ገብአነ ምን ነሐርሰ ሚ መስለኩም ገብእ? ኼር፣ ኼር፣ ሰኒ ትቤ፣ ሰኒ ትቤ። ወላሂ ፍክረት ሰሊመት ተ። አቡ ሐመድ ኬር እብ ገበናሆም፣ ወዐድ ሙሰ እማሎም ወነሐሮም፣ ወአነ ህዬ እማል አርብዒት ነሕበር ምን እንከድመ ሰኒ ግሩም ቱ። ኬር ትግበእ ተ። እለ ህግየ፣ እለ ህግየ ዋድሐት ተ። ክልኤ ወሰለስ ኢለትሐዝያ። አዜ በስ መሕበርነ ስም ንህቡ። አይወ፣ ስም ንህቡ። ሀለ አምዕል በኪተት ተ። አምዕል በኪተት ተ፣ ስብሓን አላህ። ከገዱም ዑመር፣ እንተ ህሌከ ጋሻይነ ገዱም፣ እንተ ስመዩ ተ። እለ ምን ገብእ መሕበርነ፣ መሕበር ገበነ ምን እምብለ ህዬ። ማሻላ፣ ማሻላ፣ ስም ጥዕም ወግርም። ማሻላ። ዐቢ ዐቢ፣ መሕበር ገበና ስም ጥዑም ወግርም። ከአዜ ገድም፣ እንሻላ፣ መሕበርና አውስዕ ወረዝቅና አብዝሕ። አሚን። ወውፋቅ ሀበና እንሻላ። አሚን፣ እንሻላ፣ አሚን፣ አሚን። ከአዜ ገድም ለገበና ሕበር እንደ ገዝና ክልና ምስል ንርአያ ቅረዶ እና። ግሩም፣ ግሩም። የላ፣ የላ። ኒጊስ፣ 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 ኒጊስ።